ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ། སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་ཚོགས་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞུ་མཁན་ནི་ཉམས་ལེན་ནི་གནས་སྐབས་པའི་ནང་ནེ་ཀའོ། དག་ས་ང་དང་ཕར་ཕྱིན་དྲུག་གི་ཉམས་ལེན་པོ་ཡིན་ནོག། དེ་ནང་ནའང་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་ནི་སྐོར་ལ་རེ་ང་དང་མདང་སྡོམ་མི་ནང་སྐྱོན་ཡོན་རྣམ་གཉིས་བསམ་པ་དང་། ངོ་བོ་དང་ནི་དབྱེ་བ་དང་། ཕྱེ་བ་སོ་སོའི་མཚན་ཉིད་དང་། སྤེལ་དང་དག་པར་བྱ་བ་དང་། འབྲས་བུ་དང་ནི་དོན་བདུན་གྱི། སྦྱིན་པའི་ཕ་རོལ་ཕྱིན་བསྡུས་སོ། འབྲས་བུ་དང་ནི་དོན་བདུན་གྱི། ཚུལ་ཁྲིམས་ཕ་རོལ་ཕྱིན་བསྡུས་སོ། གསུང་བ་མཛད་མཁན་ནང་བཞིན་ནི། ད་མདང་ང་དང་ཚུལ་ཁྲིམས་མི་གནས་སྐབས་པའི་ནང་སྐྱོན་ཡོན་གཉིས་ཀ་བསམ་པ་དང་བཅས། ཚུལ་ཁྲིམས་མི་ངོ་བོ་གཉིས་པའོ། དེ་ནས་ཚུལ་ཁྲིམས་མི་དབྱེ་བའོ། དེ་ནས་ཕྱེ་བ་སོ་སོའི་མཚན་ཉིད་ཡང་ན་ང་དང་ཁོའི་སོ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 འི་དོན་དག་ནང་འབྲེལ་ཏེ་བཞི་པའོ། དེ་ནས་ཚུལ་ཁྲིམས་སྤེལ་བ་ནང་ལྔ་པ། དག་པར་བྱ་བ་ནང་དྲུག་པའོ། དེ་ཚགས་པ་ཞུས་ཏེ་ནོག། ད་དེ་རིང་ང་དང་བདུན་པའོ་ཞུ་ཅེས་ནོག། ཚུལ་ཁྲིམས་ཀྱི་འབྲས་བུ། ཚུལ་ཁྲིམས་ཀྱི་འབྲས་བུ་ནི་མཐར་ཐུག་དང་གནས་སྐབས་གཉིས་སུ་ཤེས་པར་བྱའོ། ད་ཚུལ་ཁྲིམས་ཀྱི་འབྲས་བུ་བོ་ན་མཐར་ཐུག་གི་འབྲས་བུ་ཡང་ན་ཕུགས་སི་འབྲས་བུ། དག་ས་ང་དང་གནས་སྐབས་དག་སའི་དུས་ལ་དེ་རིང་ཙམ་ཞིག་འབྲས་བུ་ཡང་གཉིས་སི་ནང་ནས་ཧ་གོ་དགོས་ཤེས་ཅན་འགྱུར་ཏེ་ཡོད་དེ་ནོག། དེ་ལ་མཐར་ཐུག་ནི་བླ་ན་མེད་པ་མེད་པའི་བྱང་ཆུབ་ཐོབ་པ་སྟེ། དེ་ལྟར་ཡང་བྱང་ས་ལས། བྱང་ཆུབ་སེམས་དཔའ་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པ་ཡོངས་སུ་རྫོགས་ནས། བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཏུ་མངོན་པར་རྫོགས་པར་འཚང་རྒྱ་བར་འགྱུར་རོ་ཞེས་གསུངས་སོ། ད་ང་དང་ཕུགས་ལ་ཚུལ་ཁྲིམས་མི་འབྲས་བུ་ཅི་ཐོབ་ཅེས་དོན་ནོག་ཞུ་ན། སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་པོ་ཕུགས་སི་ཀའོ་འབྲས་བུ་འགྱུར་ཏེ་ཡོད་དེ་ནོག། དེའང་ཀའོ་བྱང་སའི་ནང་གསུང་བ་མཛད་དེ་ཡོད་མཁན་ནང་བཞིན་ཡིན་ནོག་གསུངས་ཀྱང་། ད་གནས་སྐབས་པའི་ནང་ཅི་ཡོད་ཀྱང་ཞུ་ན་མཉམ་པོ། གནས་སྐབས་སུ་ནི་མི་འདོད་ཀྱང་འཁོར་བའི་བདེ་སྐྱིད་ཕུན་སུམ་ཚོགས་པ་ཐོབ་སྟེ། དེ་ལྟར་ཡང་བྱང་ཆུབ་སེམས་དཔའི་སྡེ་སྣོད་ལས། ཤཱ་རིའི་བུ་དེ་ལྟར་ཚུལ་ཁྲིམས་ཡོངས་སུ་དག་པའི་བྱང་ཆུབ་སེམས་དཔས་ལྷ་དང་མི་ཡི་དཔལ་ཕུན་སུམ་ཚོགས་པ་མྱོང་བར་མི་འགྱུར་བ་གང་ཡང་མེད་དོ་ཞེས་གསུངས་སོ། ད་ང་དང་བདེན་པའི་ཆོས་ན་འཁོར་བའི་ནང་གནས་སྐབས་པའི་བདེ་སྐྱིད་ཚང་མ་མ་གནས་སྐབས་ཤིག་མ་ནེ་ཁོ་དེ་ཙམ་ཞིག་དགོས་འདོད་ཅན་ཅིག་མེན་ནོག་པ། ཡིན་ན་ཡང་འོ་དེ་ཚང་མ་རང་བཞིན་ནས་ང་དང་ཡོང་ང་ནོག་ཞུ་ཀྱག། ཀ་བས་ན་བྱང་ཆུབ་སེམས་དཔའི་སྡེ་སྣོད་ནང་ན་གསུང་བ་མཛད་མཁན་ནང་བཞིན་ཤཱ་རིའི་བུ་ཚུལ་ཁྲིམས་པོ་གལ་ཏེ་སྐད་ཁྱོད་རང་རྒྱལ་ལ་ཅོས་སེ་སྲུང་ཐུབ་པ་ན། ཡིན་ད་ང་དང་ལྷ་མིའི་བདེ་སྐྱིད་ཀུན་དེ་ཙམ་ཁག་ཆེན་མོ་འགྱུར་ར་མེད་ནོག་པ། འགྱུར་ར་མེད་ན་ཡང་དེ་བོ་རང་བཞིན་ནས་ཁོ་རང་ཡོང་ཅེས་ཅན་ཅིག་འགྱུར་ཏེ་ཡོད་དེ་ནོག་གསུངས་ཀྱང་། འཁོར་བའི་བདེ་སྐྱིད་དེས་ཀྱང་ཟིལ་གྱིས་མི་ནོན་པར་བྱང་ཆུབ་ཀྱི་ལམ་ལ་འཇུག་པར་འགྱུར་ཏེ། དེ་ནས་དེ་འཁོར་བའི་བདེ་སྐྱིད་པའང་དེ་ཟུག་ཞིག་ཡིན་ནོག་ཀའོ། ང་དང་ཚུལ་ཁྲིམས་མི་ཕ་རོལ་ཏུ་ཕྱིན་པའི་ཉམས་ལེན་ནང་འབྲེལ་ཏེ་ཁྱོང་ན་མཉམ་པོ། དེ་བའི་ནུས་པར་བརྟེན་ཏེ། དེ་ནས་ཀའོ་ཁྱེད་དེ་ན། སངས་རྒྱས་སི་ལམ་ང་དང་ཐོབ་ཅེས་ལ་མ་ན་ཕན་ཐོགས་ཅན་ཅིག་དེ་ཟུག་ཞིག་འགྱུར་ཅེས་ཅན་ཅིག་འགྱུར་ར་ཡོད་ཀྱག་ཞུ་ཀྱག། དེ་བའང་སྲེད་མེད་ཀྱི་བུས་ཞུས་པའི་མདོའི་ནང་ང་། སྲེད་མེད་ཀྱི་བུས་ཞུས་པའི་མདོ་ལས། ཚུལ་ཁྲིམས་ཀྱི་ཕུང་པོ་དེ་ལྟ་བུ་དང་ལྡན་པའི་བྱང་ཆུབ་སེམས་དཔའ་དེ་འཁོར་ལོས་སྒྱུར་བའི་རྒྱལ་སྲིད་ལས་ཡོངས་སུ་མི་ཉམས་ཏེ། ད་དེ་ནི་ང་དང་ཚུལ་ཁྲིམས་མི་འབྲས་བུ་ལ་བརྟེན་ཏེ་ལྷ་མིའི་གོ་འཕང་ཅིག་ཐོབ་པ་ཡིན་ནའང་དེ་བས་ན་འཁོར་བའི་ནང་མ་ནེ་ཞེན་ཅིང་ཆགས་ཏེ་འདུག་སྟེ་དེ་ན་བས་ན་མི་ཚེ་ཕུད་བཏང་ཅེས་ཅན་ཅིག་མེན་ནོག། ཀའོ་ཁྱེད་དེ་ན་དེ་ལ་ བག་ཡོད་ཅིང་བྱང་ཆུབ་འདོད་པ་ཡིན་ནོ། ད་དེ་བོ་ཁྱེར་ཏེ་ན་དགེ་བ་ང་དང་སྲུང་ཐུབ་མཁན་སྡིག་པ་སྤང་ཐུབ་མཁན་དེ་ཟུག་ཞིག་གི་བཞག་སྟེ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་འདོད་དེ་འདོད་པ་ཤུགས་ཆེན་མོ་ཡོད་མཁན་ཅིག་ན་མཉམ་པོ་འབྲེལ་ཡོད་མཁན་ནི་ཀ་བོ་ང་དང་ལྷ་མིའི་བདེ་སྐྱིད་པོ་དེ་ཟུག་ཞིག་ཡོང་ཅེས་ཅན་ཅིག་ཡིན་ནོ། བརྒྱ་བྱིན་ལས་ཡོངས་སུ་མི་ཉམས་ཏེ། ད་དེ་ནི་ང་དང་ལྷའི་ནང་བརྒྱ་བྱིན་ནི་སྐྱེ་བ་ལེན་ཏེ་དེ་བའི་ནང་ནས་སྔན་མ་བསགས་ཏེ་ཡོད་མཁན་ནི་འབྲས་བུ་ཚང་མ་དེ་ན་རང་ཁོ་རང་ཟད་ཆ་ཅེས་ཅན་ཅིག་མེན་པ། དེ་ན་བའི་ནང་སྡུག་བཏང་ཅེས་ཅན་ཅིག་ཡང་མེན་པ། དེ་ལ་ཡང་བག་ཡོད་ཅིང་བྱང་ཆུབ་འདོད་པ་ཅན་ཅིག་ཡང་ཡོང་ང་ནོག། ཞེས་པ་ལ་སོགས་པ་གསུངས་སོ་གསུངས་པ་མཛད་དེ། ཡང་ཚུལ་ཁྲིམས་དང་ལྡན་པ་དེ་མི་དང་མི་མ་ཡིན་པ་རྣམས་ཀྱིས་མཆོད་ཅིང་བསྙེན་བཀུར་བར་འགྱུར་ཏེ། ད་དེ་ནི་ཚུལ་ཁྲིམས་སུ་ཞིག་ཡང་རྒྱལ་ལ་ཞིག་དེ་ཙོགས་སྲུངས་ཏེ་ཡོད་ན་ཀ་ཏོ་དེ་བོ་ལ་ང་དང་མི་ནང་མི་མ་ཡིན་མཁན་ནི་རིགས་ཤིག་ཙམ་ཞིག་ཡོད་ནའང་དེ་བོ་ནི་སང་ཁྱེད་རང་མཆོད་པ་འབུལ་ལ་ནོག། དེ་བོ་ནི་སང་ཁྱེད་རང་ཕྱག་འབུལ་ལ་ནོག། དེ་བོ་ནི་སང་ཁྱེད་རང་བསྙེན་བཀུར་ཞུ་ཅེས་ཅན་ཅིག་འགྱུར་ར་ནོག། འོ་དེ་འགྱུར་ཅེས་ཅན་པོ་ཅི་ཡིན་ནོག་ཀ་བོ་ཡིན་ནོག་ཞུ་ན་མཉམ་པོ་ཁྱེད་རང་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཡོན་ཏན་ལྡན་ཏེ་ཡོད་མཁན་པའི་བཞག་སྟེ་ནོག་གསུངས་ཏོག། ཇི་སྐད་དུ་དེ་ཉིད་ལས། ཀ་བོ་དེ་ང་དང་དག་ས་སྔན་ལ་ཞུ་མཁན་ཚོ་སྲེད་མེད་ཀྱི་བུ་ཞུས་པའི་མདོ་ཡི་ནང་ང་ཞུས་ཀྱང་ཚུལ་ཁྲིམས་ཀྱི་ཕུང་པོ་ལ་གནས་པའི་བྱང་ཆུབ་སེམས་དཔའ་ལ་ལྷ་རྣམས་ཀྱིས་རྟག་ཏུ་ཕྱག་བྱ་བ་ཡིན། ཀླུ་རྣམས་ཀྱིས་རྟག་ཏུ་བསྔགས་པ་ཡིན། གནོད་སྦྱིན་རྣམས་ཀྱིས་རྟག་ཏུ་བསྟོད་པ་ཡིན། དྲི་ཟ་རྣམས་ཀྱིས་རྟག་ཏུ་མཆོད་པ་ཡིན། བྲམ་ཟེ་དང་རྒྱལ་རིགས་དང་ཚོང་དཔོན་དང་ཁྱིམ་བདག་རྣམས་ཀྱིས་རྟག་ཏུ་གསོལ་བ་ཡིན། སངས་རྒྱས་རྣམས་ཀྱིས་རྟག་ཏུ་དགོངས་པ་ཡིན། ལྷ་དང་བཅས་པའི་འཇིག་རྟེན་གྱིས་རྟག་ཏུ་དབང་བསྐུར་བ་ཡིན། ཞེས་པ་ལ་སོགས་པ་གསུངས་སོ། ད་ཀ་བོ་ཁྱེར་ཏེ་ན་ཚུལ་ཁྲིམས་མ་ནི་དེ་ཙོགས་བྱིན་རླབས་ཆེན་མོ་ཅན་ཅིག་ལྡན་ཏེ་ཡོད་ན་ཀ་ཏོ་བྱང་ཆུབ་སེམས་དཔའ་དེ་ན་ཙོགས་ཁྱེར་ཏེ་ན་དེ་ཙོགས་བྱང་ཆུབ་སེམས་དཔའ་ཉམས་ལེན་མཛད་མཁན་ཀུན་ལ་དེ་ནི་ལྷ་ཚང་མའི་སང་ཉེ་རང་ཕྱག་ཕུལ་ལ་ནོག། ཀ་བོ་ཉེ་རང་ཚུལ་ཁྲིམས་ཕ་རོལ་ཏུ་ཕྱིན་པའི་ཉམས་ལེན་རྒྱལ་ལ་ཡོད་མཁན་པའི་བཞག་སྟེ། མ་ཚད་པའི་ཉེ་རང་ཀླུ་ཚང་མའི་སང་དུས་རྒྱུན་དུ་ཉེ་རང་བསྟོད་པ་ཕུལ་ལ་ནོག། བསྔགས་པ་བརྗོད་ད་ནོག། ཀ་བོ་ཉེ་རང་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་རྒྱལ་ལ་ཡོད་མཁན་པའི་བཞག་སྟེ། མ་ཚད་པའི་གནོད་སྦྱིན་དང་དྲི་ཟ་ཟེར་ར་ཙོགས་སེ་ང་དང་ཙམ་ཞིག་ཡོད་ནའང་དེ་བོ་ནི་སང་ཉེ་རང་མཆོད་པ་འབུལ་མཁན་ཅིག་ཡང་འགྱུར་ར་ནོག། ཀ་བོ་ཉེ་རང་ཚུལ་ཁྲིམས་རྒྱལ་ལ་ཡོད་མཁན་པའི་བཞག་སྟེ། བྲམ་ཟེ་དང་རྒྱལ་རིགས་ཚོང་དཔོན་དང་ཁྱིམ་བདག་མི་ཕྱུག་པོ་ཙམ་ཞིག་ཡོད་ནའང་དེ་ཚང་མའི་སང་དུས་རྒྱུན་དུ་ཉེ་རང་གསོལ་བ་སྨོན་ལམ་བཏབ་ཅེས་ཅན་ཅིག་ཡང་འགྱུར་ར་ནོག། སངས་རྒྱས་ཚང་མའི་སང་དགོངས་པ་བས་ན་ཉེ་རང་རང་ཐུགས་ལ་ཡོད་དེ་ནོག་ཞུས་ཀྱང་གསུངས་པ་སང་དེ་ནས་འགྲོ་བ་ལྷ་དང་བཅས་པ་ཚང་མས་ཁྱེར་ཏེ་ན་དུས་རྒྱུན་དུ་ཉེ་རང་ཁ་ནས་བྱིན་རླབས་ཞུ་ས་ནང་འོ་དེ་ཙོགས་སུ་དེ་ནས་ང་དང་འགྱུར་ར་ནོག་གསུངས་ཀྱང་། ད་དེ་ཚགས་པ་གཞུང་བོ་ཞུས་ཏེ་དེ་ནས་མཚན་ལ་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ལས་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ལེའུ་སྟེ་13པའོ་གསུངས་ཏེ། ད་དེ་ཚགས་པ་ང་དང་ལེའུ་13ཆ་ཚང་ཅིག་ཞུ་གྲུབ་སྟེ་ནོག། དེ་ནས་མ་ནི་ང་དང་ཚང་མ་དགའ་བ་སྐྱེ་དགོས་ཤེས་ཤིག་ནང་ཐད་པོ་སྐྱེ་དགོས་ཤེས་སྤེ་ར་ནོག། དེ་རིང་ཚགས་པ་ང་དང་ཚང་མ་ཡིན་ན་རྐྱེན་མེད་པ་བར་ཆད་མེད་པ་རྒྱལ་ལ་བཅོས་ཏེ་ང་དང་ཞུ་ཅེས་སི་སྐབས་བཤད་ཅེས་སི་སྐབས་ཐོབ་སྟེ་ནོག། དེ་སྐྱོད་པ་སང་ན་དེ་རིང་ཉེ་ཞ་འོ་ན་ཚང་མའི་སང་ཁག་ཆེ་ཤོས་པོ་ཨི་བོ་སློབ་སྦྱོང་ཅོ་ཅེས་ཤིག་ཡིན་བསམ་མཁན་དེ་བསམ་བློ་སྐམ་པོ་ཞིག་མ་ནི་མེན་པ་ལ་ཡུ་དཔེ་ཆ་ཉམས་ལེན་ཅོ་ཅེས་ཤིག་ནས་དེ་ནས་ཚིར་ཀ་ཞིག་གི་ཁ་ནས་ང་ཞ་འགྲུལ་ལེ་བསམ་མཁན་ནི་དེའུ་ཐུགས་བསམ་པོ་ཉེ་རང་དུས་རྒྱུན་དུ་འཁོར་དགོས་ཤེས་ཁག་ཆེན་མོ་ཡིན་ནོག། དེ་ནས་ཨི་ཙོགས་ལམ་རིམ་མི་ཉམས་ལེན་ཅོ་ཅེས་ཤིག་ནས་ཚིར་ཀའོ་ཡང་ང་དང་ཐོབ་ཅེས་ཁག་པོ་ཡིན་ཀྱང་འཇུག། སོང་པ་སང་ན་དེ་ནས་ཨི་བའི་ནང་མ་བསམ་བློ་ཙམ་ཞིག་རྒྱལ་ལ་བཏང་ཐུབ་པའི་དེ་ཙམ་ཞིག་གི་ཟབ་པ་ཆ་ཅེས་དང་བསམ་བློ་ཙམ་ཞིག་བཏང་ཐུབ་པའི་དེ་ཙམ་ཞིག་གི་ང་དང་སེམས་མ་ཕན་ཅེས་ཅན་ཅིག། འོ་དེ་ཙོགས་དེ་ནས་ང་དང་ཉམས་ལེན་བརྒྱུད་པ་ནས་བརྒྱུད་པ་ཡོང་མཁན་ནི་ཆོས་ཤིག་ཡིན་ནོག། སོང་པ་སང་ན་ག་ཟུག་ང་དང་མཉམ་མེད་སྒམ་པོ་པའི་དེ་ནས་གསུང་ང་མཛད་མཁན་ནི་གསུང་མ་ཟབ་པོ་ནང་ན་ཟབ་པོ་མང་པོ་ཡོད་ཀྱག། དེ་ནས་དེ་ཚང་མ་ང་དང་ཙམ་ཉན་མཁན་རེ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 ་བཅོས་ཏེ་གཟིགས་ཐུབ་པ་མེད་ནའང་ཁྱེད་རང་ཀུན་ནི་ང་དད་པ་ཡོད་ན་དེ་ནི་ངས་བཤད་མཁན་ནི་ཐར་རྒྱན་ནང་དྭགས་པོ་ཆོས་བཞི་འོ་ན་རྒྱལ་ལ་བཅོས་ཏེ་ཐོས་བསམ་བཅོས་ཏེ་ཉམས་ལེན་བཅོས། དེ་ནི་ང་རང་དངོས་སུ་ཁྱེད་ཅག་རང་མཉམ་པོ་མདུན་ལ་ཐུག་མཁན་ནང་ཁྱད་མེད་ཟེར་ཏེ་གསུང་ང་མཛད་མཁན་ནང་བཞིན་ཡིན་ནོག། ང་དང་ཚང་མ་མཉམ་མེད་སྒམ་པོ་པ་དེ་ཞག་སྔན་ལ་རྣམ་ཐར་རེ་ནང་ཙམ་ཉན་ཅིག་བདུན་ཕྲག་གཅིག་ཙོགས་ཤིག་ཧ་ལམ་ཞུས་ཏེ་ཡོད། དེ་བོ་ཉེ་ཞ་ཚང་མ་ཐུགས་རྒྱུས་ཡོད་འགྲོ། སོང་པ་སང་དེ་བོ་རྣམ་ཐར་ནང་མཛད་རྣམ་ཚང་མ་ཡིད་དུ་བ་བཅོན་གྱི་ནང་དེ་ནི་ཁག་ཆེ་ཤོས་པོ་ང་དང་སེམས་མི་ནང་ཕན་ཐོགས་ཅེས་པོ་རང་ཡིན་ནོག། དེ་བས་ཁ་ཉེ་ཞ་ཐུགས་བསམ་སལ་དགོས་ཤེས་པོ་མ་ཁག་ཆེན་མོ་ནོག། དེ་ནི་ང་དང་དག་ས་ལེའུ་13པ་ཚང་མ་ཆ་ཚང་ཅིག་གྲུབ་སྟེ་ནོག་འཇུ། ད་ང་དང་མང་ཉུང་ཅིག་མ་ནི་ལུས་ཏེ་མེད་དེ་ནོག། དེ་ནི་ཆ་ཚང་ཅིག་ཞུ་ཐུབ་ཅེས་སི་ཕི་ཡ་རེ་བ་ནང་སྨོན་ལམ་ཡིན་ནོག་འཇུ། དེ་ནི་དེ་རིང་གི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།